ଚାକିରି ବିକ୍ରି ହେଉଛି, ନେବା ପାଇଁ ବି ଢେର ଲୋକ ଅଛନ୍ତି। କିନ୍ତୁ ଯେଉଁମାନେ ଚାକିରି କିଣୁଛନ୍ତି କି ଯେଉଁମାନେ ଚାକିରି ବିକ୍ରି କରୁଛନ୍ତି, ସେମାନେ, ମୁଁ ବର୍ତ୍ତମାନ ଯାହା ଦେଖେଇବା ପାଇଁ ଚାହୁଁଛି, ୟାକୁ ଥରେ ଦେଖିନେବେ। କେମିତି ଚାକିରି ଖଣ୍ଡେ ପାଇଁ, କେମିତି ନିଜ ପରିବାରର ଆର୍ଥିକ ମେରୁଦଣ୍ଡ ସାଜିବା ପାଇଁ ପିଲାମାନେ ପରିଶ୍ରମ କରୁଛନ୍ତି। ଆପଣ ଦେଖନ୍ତୁ, ଇଏ ହେଉଛି ଗୋଟେ ଚେମ୍ବର। ଆମେ ଯଦି କହିବା ସମ୍ବଲପୁରର ମୁଖାର୍ଜୀ ନଗର, ସମ୍ବଲପୁରର କୋଟା, ୟାକୁ ଅତ୍ୟୁକ୍ତି ହେବ ନାହିଁ, କାରଣ 10ଟି ଜିଲ୍ଲା, ଏମିତିକି ଛତିଶଗଡ଼ରୁ ମଧ୍ୟ ଏଠିକି ଆସନ୍ତି ପିଲାମାନେ ପରିଶ୍ରମ କରିବା ପାଇଁ, ପରୀକ୍ଷା ପାଇଁ ପ୍ରସ୍ତୁତି କରିବା ପାଇଁ। ଏବଂ ସେମାନେ ଯେତେବେଳେ ନିଯୁକ୍ତି ପାଆନ୍ତି ନାହିଁ, ସେମାନେ ଯେତେବେଳେ ଏମିତି ଗୋଟେ ଛୋଟ ରୁମରେ ରହି ପରିଶ୍ରମ କରନ୍ତି, ଦିନରାତି ଏକ କରନ୍ତି, ଆଉ କୋଶ୍ଚେନ୍ ବା ପରୀକ୍ଷା ପତ୍ର ଲିକ୍ ହେଇଯାଏ କିମ୍ବା ଚାକିରି ବିକ୍ରି ହେଉଛି ବୋଲି ଖବର ଆସେ, ସେତେବେଳେ ଏମାନଙ୍କର ମନୋବଳ ଭାଙ୍ଗିଯାଏ। କିନ୍ତୁ ଏମାନେ ପୁଣି ଉଠନ୍ତି, ପରିଶ୍ରମ କରନ୍ତି, ପୁଣି ଲାଗି ପଡ଼ନ୍ତି। ଆପଣ ଦେଖିପାରୁଥିବେ, ଏଇଠି ଗ୍ୟାସରେ ଭାତ ରନ୍ଧା ଯାଉଛି, ନିଜେ ରୋଷେଇ କରୁଛନ୍ତି। ଏବଂ ଆପଣ ଯଦି ଦେଖିବେ, ଗୋଟେ ମଣିଷ ମଧ୍ୟ ଠିକରେ ରହିପାରିବନି, ଏତିକି ବଡ଼ ରୁମ୍। ମୁଁ କହିବି ସହଯୋଗୀଙ୍କୁ, ଦେଖେଇବି, ଏଇଠି ଲେଖା ହେଇଛି ହାର୍ଡ ୱାର୍କ 100%। ଏଠି ଏମାନେ ପରିଶ୍ରମ କରୁଛନ୍ତି। ଇଏ ହେଉଛି ତାଙ୍କର ମନ୍ତ୍ରା କି କଠିନ ପରିଶ୍ରମ କରିବା ଏବଂ ତାପରେ ଯାଇ ଯୋଉ ସଫଳତା ଆସିବ କିମ୍ବା ଯାହା ମିଳିବ, କାରଣ ଏମାନେ ଦିନ ରାତି ଏକ କରୁଛନ୍ତି, ନିଜେ ରୋଷେଇ କରୁଛନ୍ତି। ଇଏ ରୁମ୍ ଆପଣ ଦେଖିପାରୁଥିବେ କିଭଳି ଅବସ୍ଥାରେ ଅଛି। ଏବଂ ଏଇ ମନ୍ତ୍ରାରେ ଯେତେବେଳେ ସେମାନେ ଦିନ ରାତି ପରିଶ୍ରମ କରନ୍ତି, କିନ୍ତୁ ଏମାନଙ୍କୁ ସଫଳତା ମିଳିପାରେ ନାହିଁ। କାହିଁକି ମିଳିପାରେ ନାହିଁ? କାରଣ ଚାକିରି ବଜାରରେ ବିକ୍ରି ହେଉଛି, ଲକ୍ଷ ଲକ୍ଷ ଟଙ୍କା ତାର ମୂଲ ଲାଗୁଛି। ମୁଁ କହିବି ସହଯୋଗୀଙ୍କୁ, ଦେଖେଇବେ ପୁରା ସ୍ଥିତି, କେମିତି ରହୁଛନ୍ତି, କେଉଁଭଳି ଜରାଜୀର୍ଣ୍ଣ ଅବସ୍ଥାରେ ରହୁଛନ୍ତି। କାରଣ ଟଙ୍କା ସଞ୍ଚୟ କରିବାର ଅଛି। ପରିବାର ପାଖରେ ଏତେ ବି ଅଧିକ ଟଙ୍କା ନାହିଁ ଯେ ବଡ଼ ଘରେ ରହିପାରିବେ, ଆଲିଶାନ ଘରେ ରହିପାରିବେ। ଏମାନେ ଯେମିତି ସେମିତି ରହି ପରିଶ୍ରମ କରୁଛନ୍ତି, ଦିନ ରାତି ଏକ କରୁଛନ୍ତି। ଆଉ ଲକ୍ଷ୍ୟ କେବଳ ଗୋଟିଏ, ନିଯୁକ୍ତି ପାଇବା। କେବଳ ଗୋଟିଏ ଲକ୍ଷ୍ୟ, ନିଜ ପରିବାରର ଆର୍ଥିକ ମେରୁଦଣ୍ଡ ସାଜିବା। କିନ୍ତୁ ସ୍ଥିତି ଏବେ ଏମିତି ଯେ ଯାହା ପାଖରେ ଟଙ୍କା ଅଛି, ଯେଉଁମାନେ ଲକ୍ଷ ଲକ୍ଷ ଟଙ୍କା ରଖିଛନ୍ତି, ସେମାନେ ବର୍ତ୍ତମାନ ଚାକିରି କିଣୁଛନ୍ତି ଏବଂ ସେମାନେ ହିଁ ଚାକିରି କିଣି ପାରୁଛନ୍ତି। କିଛି ଅଛନ୍ତି ଏଇଠି ଯେଉଁମାନେ ପ୍ରିପାରେସନ କରୁଛନ୍ତି ବା ପ୍ରସ୍ତୁତି କରୁଛନ୍ତି, ତାଙ୍କ ସହ ମଧ୍ୟ କଥା ହେବା। ତା ପୂର୍ବରୁ ଆପଣ ଦେଖିପାରୁଥିବେ, ଇଏ ହେଉଛି ସ୍ଥିତି। ଦେଖିପାରନ୍ତୁ, ଇଏ ହେଉଛି ବାରଣ୍ଡା, ଛୋଟ ବାରଣ୍ଡାଟିଏ। ଇଏ ବହୁତ ବର୍ଷର ଘର, ଉପରେ ଖପରା ଅଛି। ଆପଣ ଦେଖିପାରୁଥିବେ, ଏବେ ଯଦି ବିଭିନ୍ନ ସହରକୁ ଯିବେ ବା ବିଭିନ୍ନ ଗାଁକୁ ବି ଯିବେ, ସବୁଠି ପକ୍କା ଘର ପାଇବେ, ଖପରା ଦେଖିବାକୁ ପାଇବେ ନାହିଁ। ଜଣେ ଭାଇ ପଢୁଛନ୍ତି ଏଇଠି, ତାଙ୍କ ସହ ଆଲୋଚନା କରିବା, ତାଙ୍କ ସହ ଚେଷ୍ଟା କରିବା କଥା ହେବା ପାଇଁ। ଦେଖନ୍ତୁ, ଏଠି ପାଠ ପଢୁଛନ୍ତି, ପନିପରିବା ଏଠି ଅଛି, ଏଠି ବହିପତ୍ର ଅଛି ଏବଂ ଏଇଠି କେମିତି ସ୍ୱପ୍ନ ସାକାର ହେବ ସେଥିପାଇଁ ଦିନ ରାତି ପ୍ରଚେଷ୍ଟା ଚାଲିଛି, ପ୍ରସ୍ତୁତି ଚାଲିଛି। ଆପଣ ଦେଖିପାରୁଥିବେ, ଆମେ କଥା ହେବା ତାଙ୍କ ସହିତ। ଭାଇ, ଆପଣଙ୍କର ନାଁ କ'ଣ? ଆପଣ ଏଇଠି କେତେ ବର୍ଷ ହେଲା ରହୁଛନ୍ତି? କେମିତି ପରିଶ୍ରମ ଚାଲିଛି? ଆଉ ବର୍ତ୍ତମାନ ଆପଣଙ୍କର ଲକ୍ଷ୍ୟ କ'ଣ ରହିଛି? ସାର୍, ମୋର୍ ନାଁ ଅନୁପ କୁମାର ତପନୁ। ମୋର୍ ହଉଛେ 28 ବର୍ଷ ହଉଛେ। ମୁଇଁ ଏଠାନେ ଲଗାତାର ହେଇଯିବା 4-5 ବର୍ଷ ରହୁଛେଁ। ଆଜ୍ଞା, ମୁଇଁ ତ ଗୁଟେ ଗରିବ୍ ଫ୍ୟାମିଲିରୁ ବିଲଙ୍ଗ କରସି। ମୋର୍ ଗୁଟେ ଟାର୍ଗେଟ୍ ଅଛେ କି ମୁଇଁ କେନ୍ତେ ଗୁଟେ ଜବ୍ କର୍ମି ଆଉ କେନ୍ତେ ମୋର୍ ଫ୍ୟାମିଲିକେ ପୁଷ୍ମି। ଆଜ୍ଞା, ଆଜକାଲ୍ ଦେଖମା ହେଲେ ଜବ୍ ପାଇବାର୍ ଗୁଟେ ବହୁତ ମୁସ୍କିଲ୍ କାମ୍ ହେଇଯାଉଛେ, କମ୍ପିଟିସନ୍ ବହୁତ ବଢ଼ତେ ଯାଉଛେ। ଇ ଟାଇମ୍ରେ ଦେଖମା ବେଲେ ଏସ୍ଆଇ, ଯେନ୍ଟା କି 900 ପ୍ଲସ୍ ପୋଷ୍ଟ ଯେନ୍ଟା ବାହାରିଥିଲା, ଇଟା ଦେଖଲା ବେଲକୁ ଆମକୁ ଗୁଟେ ଏନକରେଜମେଣ୍ଟ ଫିଲ୍ ହଉଥିଲା କି ହଁ, ଇ ବର୍ଷ ଆମେ ଗୁଟେ ଜବ୍ ଲଗେଇ ପାର୍ମା, ଗୁଟେ ଜବ୍ କରି ପାର୍ମା, ଆମର୍ ଫ୍ୟାମିଲିର ବ୍ୟାକଗ୍ରାଉଣ୍ଡକେ ସୁଧରେଇ ପାର୍ମା। ପ୍ରିପାରେସନ୍ ବି ଚାଲିଥିଲା, କିନ୍ତୁ ଏକ୍ଜାମ୍ ଦେବାର କିଛି ଦିନ ପୂର୍ବରୁ ଆମେ ଶୁନଲୁ ଗୁଟେ ଖବର କି କରପ୍ସନ୍ କହିକରି ଗୁଟେ କେସ୍ଟା ସାମ୍ନାକେ ଆସୁଛେ, ଯେନ୍ଟା କି ଆମର୍ ମନୋବଳ, ଆମର୍ ଗୁଟେ ଥିଲା କନଫିଡେନ୍ସ କି ଇ ବର୍ଷ ଆମେ ଜବ୍ ଲଗାମା ବୋଲିକରା, ସେ ଜିନିଷଟା ଭାଙ୍ଗିଦେଲା। ଆମେ ମାନେ ଇମୋସନାଲି ପୁରା ବହୁତ ବ୍ରେକଡାଉନ୍ ହେଇଯାଇଛେ, ପ୍ଲସ୍ ବହୁତ ଫ୍ରଷ୍ଟ୍ରେସନରେ ଆମେ ପଲେଇ ଆସିଛୁ। ଆମେ କାଣା ଇହାଦେ କର୍ମୁ, ଆମେ ଜାନି ନାଇଁ ପାରବା। ଆପଣଙ୍କର ବାପା କ'ଣ କରନ୍ତି? ଆପଣଙ୍କର ପରିବାର କେମିତି, ମାନେ ପରିବାରର ଆୟ କେମିତି ହୁଏ? ଆଉ କେତେ ଟଙ୍କା ଏଠି ଆପଣଙ୍କୁ ଖର୍ଚ୍ଚ କରୁଛନ୍ତି ଏଠି ରହିବା ପାଇଁ? କାରଣ ନିଶ୍ଚିତ ଭାବରେ ଘର ଭଡ଼ା ନେଇକି ରହୁଛନ୍ତି, ଖର୍ଚ୍ଚ ହଉଥିବ। ଆଜ୍ଞା, ମୋର୍ ବାପା ତ ଗୁଟେ small farmer, less than 2 acre land. ମୁଁ ଏଠାନେ ଅଛେଁ, ଏଠାନେ ଇ ଆମର ଘରେ, ଆମର ଚାମ୍ବରରେ ରହବାର କାରଣ ଇଟା ଯେ ଆମର ସମ୍ବଲପୁରର ଇଟା ଗୁଟେ ଏନ୍ତା ଜାଗା ଯେନ୍ ଇନେ ହିଁ କମ୍ ନଉଛନ୍। ଇଠାନେ ହିଁ କମ୍ ନଉଛନ୍ ବୋଲିକା ମୁଇଁ ଇଠାନେ ରହିପାରୁଛେଁ କମ୍ ରେଣ୍ଟ ଦେଇକରା। ଫେର୍ ଇଟା ଗୁଟେ କହେମି, ମୋର୍ ବାପା ବି ଜାନିଛନ୍ କି ମୁଇଁ ଇନେ ରହୁଛେଁ। ଇଭେନ୍ ସେ ଦିନେ ଆସିଥିଲେ, ଦେଖଲେ ବି କଣ୍ଡିସନ୍, ସେ କହେଲେ, ତୋର୍ ହିସାବରେ ଠିକ୍ ଅଛେ, ଆମର୍ ହିସାବରେ ବି ଠିକ୍ ଅଛେ, କାଏଁଯେ କି ଆମେ ବେଶୀ ରେଣ୍ଟ ଆଫୋର୍ଡ କରି ନାଇଁ ପାରୁ, ଦେଇ ନାଇଁ ପାରୁ। ତାଙ୍କର୍ ବି ଗୁଟେ ଇଚ୍ଛା କି ଆମର୍ ପୁଅ ଜଲଦି ଗୁଟେ ଚାକରି କରୁ, ଆମକେ ପୋଷୁ, ଆମର୍ ବ୍ୟାକଗ୍ରାଉଣ୍ଡ, ଇକୋନୋମିକାଲ ବ୍ୟାକଗ୍ରାଉଣ୍ଡ ଯେନ୍ ଅଛେ, ଏଟାକେ ସୁଧରଉ କହିକରା ତାଙ୍କର୍ ବି ଇଚ୍ଛା ଅଛେ। କିନ୍ତୁ ମୋର୍ ଘରର୍ ଲୋକ୍ ବି ଯେତେବେଲେ ଜାନଲେ କି ଏସ୍ଆଇ ଏକ୍ଜାମ୍ ହେବାର୍ ବାଲା ଥିଲା ଆଉ ସେଥି ଇ ପ୍ରୋବ୍ଲେମ୍ ହେଲା, ସେମାନେ ବି ଏବେ ତ ଟିକେ ଦୁଃଖରେ ଅଛନ୍ ଇ କଥା ଶୁନିକରା। ନିଶ୍ଚିତ ଭାବରେ ଶୁଣୁଥିଲେ ଆପଣ, ଇଏ ଜଣେ ଆଶାୟୀ, ଆଶା ନେଇ ଆସିଛନ୍ତି ଏବଂ ଆଶା ହେଉଛି ଚାକିରି ଖଣ୍ଡେ ପାଇବେ, ଯୋଉ ପରିବାରର ଆର୍ଥିକ ସମସ୍ୟା ଅଛି ତାକୁ ଦୂର କରିବେ ଏବଂ 4 ବର୍ଷ ହେଲା ଏଇଠି ରହୁଛନ୍ତି, ଆପଣ ଦେଖିପାରୁଥିବେ। ଏବଂ ସମସ୍ତେ ଦେଖନ୍ତୁ, ଶାସନ, ପ୍ରଶାସନ, ଶାସକ, ସମସ୍ତେ ଦେଖନ୍ତୁ ଯେ କେଉଁଭଳି ଅବସ୍ଥାରେ ପିଲାମାନେ ପାଠ ପଢୁଛନ୍ତି। ଅନ୍ୟପଟେ ପ୍ରଶ୍ନପତ୍ର ଲିକ୍ ହଉଛି। ଆଉ ଜଣେ ଅଛନ୍ତି ଭାଇ, ଦେଖିପାରୁଥିବେ, ସିଏ ବି ଅଛନ୍ତି ଏଇଠି, ଏଇ ଚେମ୍ବରରେ ରହୁଛନ୍ତି। ତାଙ୍କ ସହିତ ସିଧାସଳଖ କଥା ହେବା। ଆପଣ ଏଇଠି କେତେ ବର୍ଷ ହେଲା ଅଛନ୍ତି, କ'ଣ ପ୍ରିପାରେସନ୍ କରୁଛନ୍ତି, କୋଉ ଚାକିରିର ଆଶାୟୀ ଅଛନ୍ତି ଏବଂ ଯେତେବେଳେ ଶୁଣିବାକୁ ମିଳୁଛି ଟଙ୍କା ଦେଇ ଚାକିରି କିଣା ହଉଛି, ବିଭିନ୍ନ ସମୟରେ ପ୍ରଶ୍ନପତ୍ର ଲିକ୍ ହଉଛି, ଇଏ ଆପଣଙ୍କର ମନୋବଳକୁ କେମିତି ଭାଙ୍ଗୁଛି? ସାର୍, ଇନୁ ତ ଆମେ ପ୍ରାୟ ନାଇଁ ହେଲେ ବି 7-8 ବରଷ ହେଲାନ ରହେବାରଟା। ଆଉ ଯେତେବେଲେ ବି ଏକ୍ଜାମ୍ ଡେ ହଉଛେ, କଣ୍ଡକ୍ଟ କରୁଛେ ସରକାର ବା ଗଭର୍ନମେଣ୍ଟ ଯେତେବେଲେ କଣ୍ଡକ୍ଟ କରୁଛେ, ଠିକ୍ 5 ଦିନ 7 ଦିନ ଆଗରୁ ଏଇ ଜିନିଷ ମାନେ ଘଟୁଛେ। ଆଉ ସେଟା ହୁଏତ ପଇସା ବାଲାଙ୍କର ଭୁଲ ହେ କି ସରକାରର ଭୁଲ ହେ ଯେ ଭଲସେ କଣ୍ଡକ୍ଟ କରି ନାଇଁ ପାରବାର, କି ଯେନ୍ସି ବି ସଂସ୍ଥା ନଉଛେ ମାନେ ଏକ୍ଜାମ୍ କେ କଣ୍ଡକ୍ଟ କରବାର୍ ଲାଗି, ତାକର ବି ଭୁଲ ରହୁଥାଇ ପାରେ। କିନ୍ତୁ ଏଇ ଜାଗାରେ ଦେଖବାର୍ କେ ଗଲେ ଯେତେ ବି ପିଲାମାନେ ମେହନତ କରୁଛନ୍ ସାର୍, ଯେତେ କିସମେ ମେହନତ କରୁଛନ୍, ଦେଖୁଛନ୍ ଆପଣ କେନ୍ତା ଘର୍ ଉପରକେ ଦେଖିଦେବେ ବେଲେ ପୁରା ଘର୍ ଭାଙ୍ଗି ଯାଇଛେ, ଫାଟି ଯାଇଛେ, ଏନ୍ତା ଜାଗା ମାନେ ବି ଅଛେ। ଆଉ ଇନୁ ପ୍ରାୟ ସମସ୍ତେ ନିଜର ମା ବୁଆର ପଇସାରେ ହିଁ ପଢୁଛନ୍। ବାକି ତ କହେବାରେ ଗଲେ କିଏ କେନ୍ତା ଟିଉସନ୍ ଫିଉସନ୍ ନେଇକରି ପଢାପଢି କରୁଛେ। କିନ୍ତୁ ଯେନ୍ ମେହନତରେ ପଢୁଛନ୍ ତାଙ୍କୁ କିଛି ନା କିଛି ଏକ୍ଜାମ୍ ଯଦି ଭଲସେ ଫେୟାରଲି କଣ୍ଡକ୍ଟ ହେତା, ଯେ ପାଏତା ପାଏତା, ଯେ ନାଇଁ ପାଏତା ନାଇଁ ପାଏତା, କିଛି ଅସୁବିଧା ନାଇଁ ହେତା। ବଟ୍ କଣ୍ଡିସନ୍ ଏନ୍ତା ହେଇଯାଉଛେ ଯେ ଲୁକେ ପୁରା ପିଲାମାନେ ବହୁତ ଫ୍ରଷ୍ଟ୍ରେଟ୍ରେ ପଲେଇ ଯାଉଛନ୍, ଅଧା ଆଉ କାଣା କର୍ମୁ, କିଛି କରି ନାଇଁ ପାରୁ ବୋଲିକରି ଘରକେ ପଲେଇ ଯାଉଛନ୍, ଲାଷ୍ଟରେ ସେମାନେ କିଛି ବି କରି ନାଇଁ ପାରବାର୍। ମାଇଣ୍ଡ ତାକର ବହୁତ ଅପସେଟ୍ ରହୁଛେ। ଆଉ ଯେତେବେଲେ ଇ ଜିନିଷ୍ ମାନେ ଶୁନବାର୍ କେ ମିଲୁଛେ କି ଲୁକେ ପଇସା ଦେଇକରି ବିକ୍ରି ହଉଛେ ଚାକରି, ତ ଅବଭିୟସଲି ପିଲାମାନକୁ ସିଓର ସେଟା ମାନେ ଗୁଟେ ବଡ଼ ମୁଡ଼େ ଚିନ୍ତାର ବିଷୟ ଆସି ଯାଉଛେ ତାର ମାନେ କି କେଁ ହେଲେ କି ଯେନ୍ ପିଲାମାନେ ପଇସା ନା ପାଇ ପାରବାର୍ ସେମାନେ କେନୁ ପଇସା ପାଇବେ ଦେବେ? ହଁ, ଯଦି ବି ହେତା ସମସ୍ତଙ୍କୁ ମାଗତେ ପଇସା ଦବ ବେଲେ ଲୁକେ ପଇସା ଦେଇକରି ଦେତେ ପାରଲେ କେଁ ଆଉ ଚାକରି କରତେ। କିନ୍ତୁ ଏଇ ଜିନିଷ୍ ଘଟବାଟା ଗୁଟେ ବହୁତ ଖରାପ ବି ହଉଛେ ଆଉ ସମସ୍ତଙ୍କୁ ଗୁଟେ ଦୁଃଖର ଘଟଣା ଏ ସାର୍। ଆପଣଙ୍କର ବାପା କାଣା କରସନ୍? ପରିବାର କେମିତି ମାନେ ପ୍ରତିପୋଷଣ ହେସି, କେତେ ଆୟ ହେସି, ଆଉ ଆପଣଙ୍କର ଇନ କେତେ ଖର୍ଚ୍ଚା ହଉଛେ, ମାନେ କେମିତି ଚଳୁଛନ୍? ପରିବାରରେ ତ ବାପା ଚାଷ୍ ହିଁ କରସନ୍, ଆଉ ଆମେ ହେନ୍ତା କିଛି ବାକି ଆଉଟକମ୍ ନାଇନ ଆମର, ବାକି ଇନକମ୍ ନାଇନ ତାର ମାନେ କହେବାରେ ଗଲେ। ଆଉ ଆମେ ଇନୁ ଟିଉସନ୍ ପଢ଼ଉଛୁଁ, କେନ୍ସି କୋଚିଂରେ ପଢ଼ଉଛୁଁ, ଆଉ ନିଜେ ପଢ଼ୁଛୁଁ, ଆଉ ଇଏ କରୁଛୁଁ, ନିଜର ପଇସା କଉଡ଼ି ନିଜେ ଆଡଜଷ୍ଟ କରୁଛୁଁ। ଆମର ପ୍ରାୟ ମନ୍ଥଲି ଖର୍ଚ୍ଚା 5ରୁ 7 ହଜାର ଖର୍ଚ୍ଚା ହେଇଯାଉଛେ, ମାନେ ପାଖେ ଘର ଅଛେ ବୋଲିକରି, ନା ତ ଦୁରିଆ ଜହ ଖର୍ଚ୍ଚା ବି ହେତା। ଶୁଣୁଥିଲେ, ଟଙ୍କା ନିଜେ ଆୟ କରୁଛନ୍ତି, କେଉଁଠି ଟ୍ୟୁସନ୍ ପଢ଼ଉଛନ୍ତି ତ କେଉଁଠି କୋଚିଂ ସେଣ୍ଟରରେ ଶିକ୍ଷାଦାନ କରୁଛନ୍ତି। ସେଥିରୁ ଯାହା ପଇସା ଆସୁଛି ସେଥିରେ ଏଭଳି ଜରାଜୀର୍ଣ୍ଣ ଅବସ୍ଥାରେ ରହୁଛନ୍ତି ଆଉ ପ୍ରତିଦିନ ସ୍ୱପ୍ନ ଦେଖୁଛନ୍ତି। ଦିନ ସାରା ପାଠ ପଢ଼ନ୍ତି ଆଉ ରାତିରେ ଶୋଇବା ପୂର୍ବରୁ ଗୋଟେ ବଡ଼ ସ୍ୱପ୍ନ ନେଇ ଶୋଇ ପଡ଼ନ୍ତି ଯେ କାଲି ସକାଳେ ଗୋଟେ ପରୀକ୍ଷା ହେବ ଏବଂ ସେଇ ପରୀକ୍ଷାରେ ମୁଁ ପାସ୍ କରିବି, ପାସ୍ କଲା ପରେ ନିଯୁକ୍ତି ପାଇବି, ନିଯୁକ୍ତି ପାଇଲା ପରେ ମୋର ପରିବାରର ଆର୍ଥିକ ମେରୁଦଣ୍ଡ ସୁଦୃଢ଼ ହେବ। କିନ୍ତୁ ଖବର ଆସେ ପେପରରେ କିମ୍ବା ଗଣମାଧ୍ୟମରେ ଯେ ପରୀକ୍ଷାରେ ପ୍ରଶ୍ନପତ୍ର ଲିକ୍ ହେଇଯାଇଛି, କିମ୍ବା ଖବର ଆସେ ଯେ 117 ଜଣ ଟଙ୍କା ଦେଇ ଚାକିରି କରିବାକୁ ପ୍ରୟାସ କରୁଥିଲେ, ତାଙ୍କୁ କ୍ରାଇମବ୍ରାଞ୍ଚ ଧରିଛି, ତଦନ୍ତ ଚାଲିଛି ଏବଂ ପୁଣି ଥରେ ଆଉ ଗୋଟେ ପରୀକ୍ଷା ବି ରଦ୍ଦ କରିଦିଆଯାଇଛି, ବାତିଲ କରିଦିଆଯାଇଛି। ସେତେବେଳେ ଏମାନଙ୍କର ମନୋବଳ ଭାଙ୍ଗିଯାଏ, କାରଣ ଏମାନେ ହିଁ ଯୋଗ୍ୟ ଚାକିରି ପାଇବା ପାଇଁ, ଏମାନେ ହିଁ ଚାକିରି ପାଇବାର ଯୋଗ୍ୟ। ବର୍ଷ ବର୍ଷ ଧରି ପରିଶ୍ରମ କରୁଛନ୍ତି, ଦିନରାତି ଏକ କରୁଛନ୍ତି, କିନ୍ତୁ ଚାକିରି ମିଳୁନି। ସମ୍ବଲପୁରରୁ ଭିଡିଓ ଜର୍ଣ୍ଣାଲିଷ୍ଟ ସୁବ୍ରତଙ୍କ ସହ ଲିପନ କୁମାର ହୋତା, କନକ ନ୍ୟୁଜ୍।